କହୁଛିସ୍? କାଇରେ କହିବି? ମୋର ଦୁଃଖ ମକେ ସିନା ଜଣା, ତମେ ଦୁଇ ଲୋକ ଇକରୁ ମକେ ବିଜାର କରିଦେଲାସ ନି। ଡକରା ଆସଲେ କଲ୍ କର, ତୁଇ ଆସଲେ କଲ୍ କର। ଗଟେକେ ଆନଲିସ୍ ତ ଚିଲକି ଯିବା ବୋଉକେ, ପଲେଇଲା। ତମର ଦୁଇ ଲୋକର ଗୁଜୁର ଗୁଜୁର ଲାଗି ତୋର ବୋଉ ମିଶା ଗଲା, ମକା ମିଶା ନିସ୍କାଇବାସ କି ତମେ? କାଇଁ ଆନିଲିସ୍ ଚିଲକି ଯିବା ବୋଉ ଗଟେ? ଯେନ୍ତିଟା ଆନିରେଲି ହେଲା। ତୁଇ ଦେଖି ଦେଖ, ଲୋକକେ କହିବୁ, ସେଟା କାଇଟା ମଶାରୀ ଜାଲ ପରାଟା ପିନ୍ଧୁଛେ, ଲୋକକେ କହିସି ଏତେ। ତୁଇ ଆନିଦେଲିସ୍ କି ମୋର ବୁଆ ଆନିଦେଲା ମକେ, ତୁଇ କାଁ କାଜି ବୋଲୁଛିସ୍ ମକେ? ତୋର ବୁଆ ତୋକେ ବଣ୍ଡରା ଗୋଡ଼ା ଚେବେସି, ତୁଇ ନାଟ କରଲୁସ୍ ନି କି? ସୁନା ବାନା କେନ୍ ବନେଇ କରି ସବ ତୋକେ ଗାଡ଼ି ଗୋଟେ ଦେବି ବୋଲତେ ବିବାହ ହେଲେ ନା, ନାଟ କରଲୁସ୍ ନି। ତୁଇ ଗଟେକ ବୋଲି କହିନି ମୁଇଁ, ତୁଇ ଏନ୍ତି ବୋଲିସ୍, ବାବା ହେଲେ ସବୁ କହିଦେବି ରାଗିନା। ହଁ, ତୋର ବୋଲେ ଭାଇ ବୋଲେ ତୁଇ ଭାଇ ପୁରା ମାନଲୁସ୍ ନି ଯେ? ଏ କହିସି ଅଛି ଆରି। ତ ଲାଜ ନାଇଁ। ହଁ, ତୁକେ ତୋର ବୁଆ ସଙ୍ଗେ କିଏ ଦେବି? ଇଟା ମୋର ଘର। ଇଟା ମୋର ଘର ନି, ତୋକେ ଖେଦିବି। ତଇ ଏବେ ଗଲୁସ୍ ବୋଲ ନାଇଁ ନି, ତୋର ଆତା ପାତା ନା ରେ ଇତି, ଜାନୁ। ବୋଉକେ ଖେଦିଲି, ତୋକେ ମିଶା ଖେଦିବି ବାବାକେ କହି କରି, ମୋକେ ନା ଲାଗତେ ରା। ତମେ ନାଟ କରି କରି କେଦଲାସ ଛେ, ତୁଇ ଏକା ନାଟ ସୁକନା କି ଆଇ, ବୁଝଲୁ? ରଙ୍ଗୁଆ କାରା, ସୁରୁଡୁକ୍ କୁଦୁରୁକ୍। ଆମର ଦାଦା ଏମିତି ନୁହେଁ ନା, ଏମିତି ମାରଲା ବୋଲେ। ବସ୍। ଆରେ ଶୁନ ବେ, ତୋକେ ମୁଇଁ କହିବି ତା, ମସଲା ମସ୍ତ ବାଟେଇ। ମିଶା ନା କର, ତୋର ବୁଆ ନା ବାସରେବି ତୋକେ ମିଶା। ତୁଇ ଗୋଟେ ପିଲା ହେଲି କିଛି କାମ ନା କରିସ୍, ମୋର ବୁଆ କେତେ କାମ କରଲା ନେ। ତୋର ବୁଆ କରିଦେସି ବେ। ଆର କନ୍ତେ ନୁ ଖାଇଲିସ୍ ନି ତ, ମୋର ବୁଆ କା କରଲା ନେ। ତୋକେ ବିବାହ କରିଦେଲେ ସୁନା ବାନା ବନେଇ ଦେସି ବେ, ତୁଇ ଗସ ଗସ ନି। ଆମେ ଇତି ଗିନି ମାରବୁ ବସି କରି। ମୁଇଁ କାମ କରଲି ନି। କାମ କରସି ଆଛେ। ତୁଇ କାଇ ମୋବାଇଲ କାନେ ବସିଲିସ୍ ନେ, କାଇ କିଛି ତ ନା କରିସ୍, ତ କାଇ ଗାଲି ଦେସି ମୋର ବୁଆ? ହଁ, ଦେସି, ତମେ ବିବାହ, ବାବା, ମକେ ଦେ, କୋଟ କୋଟ ଗେନ୍ ଦେ, ମକେ ଆଲମେରା ଗେନ୍ ଦେ, ଇଟ ରୋଲ ଚାଲେଇଲୁସ୍ ତେ, ତୋର ବୁଆର ନା ପାସରାଇବି ଇତି। ମକେ ରିସା ନ କର, ମୋର ବୁଆର ନା ନା ଧର ମାରବି, ତୋର ବୁଆର ନା। ନା ବେ, ମୁଇଁ ଇଟା ଚାକନା ଚୁକନି ରେଡି କରଲା ପରେ ନାଇଁ କି, ତୋକେ ଡାକେମି ନା। କାଚେ କର ଧରିକି ରାଜି ନା। ନାଟକ ନା, ମୁଇଁ ଠକବା ଲାଗେ, ତୁଇ ମୋର ପଦମ କାରି କେ, କାଟି ବାନ୍ଧୁ ପଦମ କାରି। ଆଲେ, ଠିକ ଅଛି। ଘରେ ଆସୁ ଆସୁ ମୁଲେଇଲେ ବେଲେ ତମେ କେନ୍ତା ହେବା ସେ ନା? କେତେ ସର୍ଦା ନୁ ଆଇବି ଯେ ଦେଖନି, କୁକୁଡ଼ା ଜିତି କରି କେନ୍ତା ହେବା ସେ ତମେ? ଆସଲା, ଦେଖଲୁ, ତୁଇ ତ କଲ କଲ ହେଲୁ, ସେଲୁ ସାଇ ଶଳା ହେଲାନି। କାଇ ବୋଲଲୁ ଶଳା? ତୁଇ ପାଇଲୁ ଚିକି, ତୁଇ ଜନ୍ମାଇଲୁ ଚେ ମକେ। ଶଳା ବୋଲସି ଚେ। ନାଇଁ କହି, ତୁଇ। ତୋର ମୁହଁ ଦେନ କେମନୁ ଘରେ ଯାଉନ ଖେଦିଦେଲି ତୋକେ। ଚେନ୍ନାଇ ବାଟେ ଯା ବୋଲା ନାଇଁ ଗଲା। ଦଶରା ଯାଉ, କାନ୍ଦା ଖାଉ ପରାଟା ମନ। ହଁ, କି କୁକୁଡ଼ା ମିଶା କାର କରତା ଚୋରି ଆରେ ତୋର ବୁଆ, ଦେଖ, ବୁଆ, ବୁଆ ବୋଲତେ ଲୁ, ଦେଖ ତୋର ବାବାକେ। ମୋର ବୁଆ ଚୋରି ନା ଆନେ। ଏ କହିସି ଆଛେ ଆରେ। ଶଳା ମନ ନାଟ ଲଗାଇଛି, କାଇ ବୋଲସି ତୋକେ, କେନ୍ତା ହେବା ସେ? କେନ୍ତା ଲାଗି ଲାଗି ଆଛେ ବାବା। ଲାଗି ଲାଗି ଆଛେ, ତା ସଙ୍ଗେ ତ ନାଇଁ ମିଶ ବୋଲଲି କାଇ? ଦେଖଲୁସ୍ କେ କେନ୍ତା ଗୋଟା ଆଣିଲା ଆଇଥର। ରିସା ନା କର, ତୋର ବୁଆର ନା ପାସରାଇବି ଦେ। ପାସରାଇବି ଦେ, ତୋର ଲାଗି କରି ମୋର ମାଇଜି ନାଇଁ ଆଇସି, ତାର ଆୟା ନାଇଁ ଆଇସି, ସେ ପଲେଇଲା ସେ। ସଦା ଫୁଟକାର ନାତି ବୋଲେ ଫେମସ। ଦୁଇଟା ଦଶ ଆଇସି ବେ। କାର ନାତି ବୋଲଲୁସ୍? ମୋର ବୁଆର ନା ବୁଝେ। ତୋର ବୁଆର ନା ପାସରାଇବି, ଜାନୁ। ମୋର ବୁଆ ସଦାର ନା ନେ ଦରେ ଭୟା। ବୁଲା ନହେଲେ। ନା, କାଇ ଜଗେଇ ଦେଲି ବୁଲା ବୋଲିକିନା। ମାରି ପକାଇଥିଲୁ, ସେ ଏବେ ମାର ଦେଖା ଲେ, ଦେଖି ଦେଖିବି ତୋକେ ମିଶା। ଏବେ କୁକୁଡ଼ା ଗାଡ଼ିରେ କାଟି ସଙ୍ଗେ ତୋକେ ନାଇଁ କହିବେ ଆରେ। ଆସୁ ଆସୁ ମୁଲେଇଲେ ମୋର ମୁଡ୍ କେନ୍ତା ରହିଲା, କେନ୍ତା ଟୋକିକି ମୁଇଁ କୁକୁଡ଼ା ଯତ୍ନ ବୋଲତେ ରହିଲି ଦେଖନି। ମସଲା ମୁସଲି ବାଟ ଚୁଲି ଲଗେ ବସିକରି ମାରିଦେବି ନା କହିବେ ଆରେ। ଖାଇବାସ୍, କାଏ, କାଏ, ଦୁଇ ଲୋକ ମିଶିକରି କା? ତୁଇ ଖାଇବୁସ୍, ବିରି ଡାଲି ଖାଇବୁସ୍, ଶଳା ନଇଲେ। ଏ ସୁଗ୍ରୁ। ନା, ନା, ବେଶୀ କଲ କର ଇଟା ମାନେ। ନେ କାରଗର କୁକୁଡ଼ା ଚୋରି ଆନି କର ନାକ ଲାଗାଇଲା। ଆମେ କୁକୁଡ଼ା ଚୋର ଦୋଷୀ ଦେଖ। କୁକୁଡ଼ା ମୋର କୁକୁଡ଼ା ନା। ତୋର କାଇଟା ବୋଲୁଛି, ଭଞ୍ଜା ବୋଲୁଛି, କାଇ ବୋଲୁଛି, ଏମିତି ଭଞ୍ଜା ଜନ୍ମେଲା। କାଇ ସେ? ଏ ଦୁଇଟା ପଟକାର ମନ, କାରଗର ଚୋରି ଆନି। ଏଟା ତୁଇ ନେ, କାଟ କୁଟ କର, ଟୋକି ରାନ୍ଧିছি, ମସଲା ବାଟି କହି ଦଉଛି ମୁଇଁ। ଏ ମୋର କୁକୁଡ଼ା ନାଇଁ, ତାକୁ ନା କାଟୁ, ଆଉ ମାର, ମାର, କୁକୁଡ଼ା। ଯା, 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 କାଟ, ଯା, ଯା ତେବେ। ଯତ୍ନା ଯତ୍ନି କର ତୁ ନେ। ତୋର ଆଇକେ ଦେଖି କରି ଶିଖତୁସ୍ ନା ବୟା, ଦେଖୁଛେ, ଡକରା ଡକରି ଲୋକ ଆଇ କମେଇସି ଯେ, ତାର ପେନସନ ଲାଗି କିରା ତୁଇ ଜିବୁଛେ, ଦୁଇ ଓଲି ଖାଇବୁଛେ ଯେ। ଆଇ ମନ ଗୁର୍ଜି, କାଇ କାନ୍ଦୁର କରତ, କାଇ ସିଜେ, କାଇ କର, କାଇ କର ରେ ଲାଗି ବୋଲତେ, ତୁଇ ପୁଟାଣ ମାରୁଛେ ତୁଇ ମିଶା, ତୁଇ କାଇ ତୋର ଉପର ନୁ ଧରି କରି ଆସିଲୁସ୍ କି? ଉପର ନୁ କନେ ଧରି କରି ଆଇସି ଯେ କି? ଏବେ ମକେ ଶାସ୍ତ୍ର ପୁରାଣ ଦେଖାଇସି ଯେ। ଆଇ କହିସି ମକେ ବସି କରି କାଇନି ସାଙ୍ଗସି, କାନ୍ଦଛି, ଆଖି ମୁଇଁ ତାକି, ତୁଇ ଆଇ, ଆଇର କଥା କାଇ ବୁଡ଼ି ପୁରା ପକା କରୁ। 20 ବରଷ ହେଲା ମାନେ ଶଳା ତୋର ଏଡ଼ିକି ସାନ ସାନ ପିଲାମାନେ ଚେନ୍ନାଇ ଯାଇକରି କମେଇ କରି ତାର ବାୟା ବୁଆ ପୋଷବାଇଛେ। ମୋର ଏକ ପେଣ୍ଟ ପିନ୍ଧବାଟା ଫାଷ୍ଟ ନୁ ଦେଖବି ଛେ, ପାର୍ଟ 1 ସରଲା, ପାର୍ଟ 2 ସରଲା, ପାର୍ଟ 3 ଆନ ମିଶା ଇ ସେମ୍ ପେଣ୍ଟ ପିନ୍ଧା ଏକା ଯାଇଛି ଛେ ତୋର। ହଁ, ତାକର ଘର ପିଲା ଗାଡ଼ି ଘୋଡ଼ା ଆରି ସମାନ ମାଇଜି ପିଲା ସବୁ ଆଣିଦେଲା। ତୁଇ ମୋ କାଇଟା କରିଦେଲୁ? ଲୋକର ଘର ଆଗେ ବଢ଼ଲେ କି ଆଇ କାଇ କାମ କର ତ କାଇ ଦେଲା? ଆଇ ଆଗେ ବଢ଼। ସଙ୍ଗେ ବୁଲତେ ଲୋକ କହିଲେନି, ଆଇ ପିଲା ଅମକ କରଲା, ସମକ କରଲା, ମୁଇଁ କିଛି ନାଇଁ, ତୋର ବୁଆ କିଛି ନା କରିଦେ ବୋଲତି। ବୁଆ କରିଦେଲେ, ସେ ତାର ବୁଆର ଲେକରି ଆଗେ ନାଇଁ ବଢ଼େ ନା ବୟା। ଆଇ ତାର ନିଜେ କଷ୍ଟ କରଲା, ତାର ଲେକରି ଆଗେ ବଢ଼ଲା, ବୁଝଲୁ? ମାତ୍ର କହିଦେବୁ, ମୋର ପିଲା। ମୋର ପିଲା, ବୁଲା। ତୋର ନା ନେବା ଲୋକ ଲୋକ ଲାଜ ଲାଗସି ଯେ, ବୁଝଲୁ? ତୋକେ କୋନ ନେ ବୋଲସି ଏତେ? ଏ ଲାଠି ପରା ବୁଆରି ଗୋଟେ ଆନଲୁସ୍ ତ ମୋକେ ବାର ଦାଣ୍ଡେ ଲୋକ ଲୋକ ଥିରା ଉଠେଲୁସ୍, ବୁଝଲୁସ୍? ମୁଇଁ ଯେନ୍ତି ଟାଇମ ସାନ୍‌ରେଲି, ଯେନ୍ତା କେନ୍ତା କରି ଅଛି ମୁଇଁ ସିନା ଜାନି ସେ ଗୋଲାକେ। ମୋର ପର ତ ମୋର ପେର ମତ କାନରେ ରିତା। କାଇଟା ଷଣ୍ଢର ଦୁଃଖ ଷଣ୍ଢକେ ଜଣା, ତୁଇ କାଇଟା କହିଲୁସ୍ ନି? ଷଣ୍ଢର ଦୁଃଖ ଷଣ୍ଢ ବୋଲସି ଛେ। ବୁଦ୍ଧି ନି ହେ ନା? ବୁଦ୍ଧି ନି ହେ, ତାକର ଘର ପିଲା ତ କେଉଁ କେତେ କନିଆ ପାତେ। ଆଇ ଆଗେ ବଢ଼ଲା ବୋଲତେ ତ ଏନ୍ତି ହେବାର କି ତୁଇ? ତୁଇ ମିଶା ଏନ୍ତି କମେଇଲେ ଆଗେ ବଢ଼କେ ଆଇସି, ବୁଝଲୁ? ତୁଇ ତ କମାଇ କରି ଆନିରଲୁସ୍ ତ, ସାନ୍ଟା ବେଲୁ। ଆଇ କମାଇ କରି ଆନିର, ଦେଖବୁ ଛେ କା, କେନ୍ତା କରି ଆମେ ଆଜି ବୁଝେ ଆଜି। ଓଗା ରାତିଲା ମା, ମୁଇଁ ଯିବି ଆସିବେ। ଏତକା ଯା, ଚେଲି ମେଡି ଯାଇବାର। ଯା ଡକରି, ତୁଇ ଆନେ ଯା। ହଁ, ସବୁ କେ ଡକରି କେ ଆନିତିମି ଯା। କାଇଟା ଲାଗୁନି, ଖାଇବି ସେ, ମୋକେ ଜନ୍ମେ ଲାଗୁନି, ତୁଇ ଜନ୍ମ। ହଁ। ତ କାଇଟା କରବି ତା ନା ବାବୁ, ମୋକେ ତ ବେରମ ଗା, ଦୁନିଆ ତି ବସେଇଲୁସ୍ ନା, ମୁଇଁ ତ କାଇଟା କରବି ତା? ମୋର ଇଜ୍ଜତ କେ ତ ବିଗଲୁସ୍, ବିଗଲୁସ୍, ଏବେ ଆରି କାଇଟା କରବି ତା? କୁକୁଡ଼ା ଗାଲି, ତାର ରିସା ଗାଲି, କୁକୁଡ଼ା ଗାଲି ଖେଲିବି ଛେ, ମଦ ପିଇବି ଛେ, ଦୁନିଆ ଧନ୍ଦା କରି ବୁଲବି ଛେ ମୁଇଁ। ଟୋକା ଲୋକ କେମିତି କରବାର କି ଆଜିକାଲି ପିଲାମାନେ? ସବୁଦିନ କହି କହି ତ ତୋର ବୁଆରି କେତଲୁ ସାରି, ମକାର କେତବାକ ନାଟ ଲାଗାଇଲୁ ସେ କି? ବୁଆରି ଖେଦିବି ନି ଯାଇ, ତୋର ବୁଆରି କେନ୍ତା ବୁଆରି ଗୁଟା ଲାଠି ପରାଟା? ହଁ। ମୁଇଁ ଖେଦିଲି। ସେ ମୋର ପ୍ରଥମ ପ୍ରେମଟା ବୋଲେ ଆନରେଲି ହେଲା, କାଇଟା, ତୁଇ କାଇ ବୋଲଲୁ? କାଇ ବୋଲଲୁ? ପ୍ରଥମ ପ୍ରେମ କରେଲି ତାକେ ଆରେ ଆନରେଲି, କାଇଟା, ତୁଇ କାଇଟା ବୋଲଲୁ? ସେ ଗଲା ଦିନୁ ମୁଇଁ କେତେ କେ ଅବସ୍ଥା ଲଗାଛି ଜାନି, ଜୁଆ ମିଶା କେଲବା ପଡ଼ିଛେ। ଷଣ୍ଢର ଦୁଃଖ ଷଣ୍ଢକେ ଜଣା। ତୋର ଭ୍ୟାଲିଡିଟି ଗଲା ବୋଲେ ତୁଇ ନାଟ କରଲୁ। ତୋକେ ଚନାକ ଡାବା ଡୁବି ବୁଲେ ତୁସ୍। ବୁଦ୍ଧି ନି ଆଏ। ଦେଖଲୁସ୍ ନି, ଚନାକ ଡାବା ବୁଲେଲା ପରେ ଦେଖଲୁ ନି, କଲ କଲା କାହି ଲାଗଲା ଆଜି। କଲ କଲ ହେବି ନାଇଁ ଯେ ତୋକେ, ମକା ଆଇତେ ଆନି ମୁଲେ ଲୁସଛେ। କେଡ଼େ ସୁନ୍ଦର କୁକୁଡ଼ା ଗୋଟେ ଜିତି ଆନଲି ଆଜ ଖୁସିରେ ମସ୍ତ କରି ଦଶହରା ଦିଆଲି ମାନବୁ ବୋଲତେ। ଶଳା ନହେଲେ ଧନ୍ଦା ଲଗାଇଲା ସେ ଇତି ଘରେ ବସି ବସି। ହଁ, ଧନ୍ଦା ଲଗାଇଲା ଅଛି। ଧନ୍ଦା ଏଇଟା କୋନେ? ରିକ୍ସା ତୋର ବୁଆର ନା ପାସ ନାଇଁ, କଲ କଲ ଲାଗେ। ମୋର ବୁଆର କଥା ନାଇଁ କହ, ବୁଝଲୁ? ବୁଆର କଥା କହୁଛି। ଚିନି ଯା, ଜାଣିସ୍ ତ? ସଦାର ବେଟା ମୁଇଁ। ଦାଦି ମୋର ସଦା, ମୋର ଦାଦି। ଗୋରୁ ମିଶ ବେଟା, ଯା ବେ। ଗୋରୁ ମିଶ ସା। ତୋର ବୁଦ୍ଧି ଲାଇକ କରି ଖାଇ ଯାଇସି ଯେ। ମାନୁଷ କେ ଗୋଟେ ତୋର କେନ ଉମରକୋଟର ଲାଠି କି ପୋଡ଼ା ଘର ଲାଠି ପୁରା ଏମିତି ଟାଣ ଟାଣ। ଡାକ କରି, ଡାକ କରି, ଡାକ। ବୁଲା, ବୁଲା କେନ୍ତା? ଯେନ୍ତି ଟାଇମ ସାନ୍‌ରେ ବାବୁ। ଏ ଲାଠି କେନ୍ତା ଖିନ୍ଦରା ତାର ତୁଇ? ସେ ଗଲା ଦିନ ମୁଇଁ କେନ୍ତା କରାଚୁ? ମୋର ଷଣ୍ଢ ଟୋକା ଷଣ୍ଢକେ ଜଣା ପଡ଼ାଇଲା, ଜାନ। ଏମିତି ହେଲା ଯେ, ସେଥିପାଇଁ କହିଦିଛେ, ଟୋକି ମିଶା ଏମିତି ହେସି ବୋଧେ। ଘର ପିଲାମାନେ ବୁଝିଲୁ? ନା ଯାଏ ହେଲା। ବୁଦ୍ଧି ନାଇଁ ନା ତୋକେ। ନାଟ ଲଗାଇଲୁ ସେ କି ତୁଇ? ଗୋଟେ କାଜ ଚାକିରି ଅଛି ବୋଲ ତ, ଆଡ଼ା କଣ ନା ରେ ଭାଇ, ବୁଝିଲୁ? ବୁଝଲି ଗଲା ନହେଲେ ତ ମୁଣ୍ଡ ଅଲଗା। ତୋକେ ବନି ରେ ତ ଯିବୁ ସିନା ପାର, ବୁଝ ବନି ଅଛି ତୋକେ, କାଇଟା ନିଏ, କାଇଟା ଚାଲେ। ନିନ୍ଦା ଅଛି, ଜାନିସ୍ ତ। ନିନ୍ଦା। ଏ, ତୋକେ ମାରତି, ଗାଏ ପିଲା ମାନେ ପାଇରେ ଛାଡ଼ି ଦେବି ବୋଲୁଛେ। ଟୋକି କହିସି ଯେ ଛାଡ଼ ବୋଲତେ। ହଁ, କାଇ ରେ ନା ବୁଆ, ଚାଲ ବସ ବେ, କାଇ ଆଇଲେ। କାଇ କାତେ ଦେଲୁ ସେ କୋନ ଆକେ? ମୁଇଁ ଦଶରା ଯିବି ବାବା, ମକେ କାଇ ଦଶରା, କାଇ ଦଶରା, ଆଜିକାଲି ଦଶରା ଆସିছে କି? ଦେଖିଲୁ ସେ ଦଶରା। ମୁଇଁ ପାପଡ଼ା ଆନି ଯିବି ଦଶରା ଦେଶଟା। ଏ ବୁଆ, ତୋକେ କାଇ ନା ଶିଖେଇ, ପାପଡ଼ା ଆନି ସୁ ଦଶରା ନେ ହେ। ଲକଡାଉନ, ସଟଡାଉନ 7 ମାସ ହେଲା ବେ, ଶୁଣୁଛେ କି ନାଇଁ? କାଇ ରେ ବାବା, ଡାବୁ ଦେଶ। ମୋର ବାଟ ମଣ୍ଡଲୁ ସେ, ଏକା ମଣ୍ଡଲୁ ସେ କି? ଏ, ଶୁନ ବେ, ଦଶରା ଆସିছে କି? ଦଶରା ଆସିছে କି ସୁ? ଦଶରା ହଉ ନା ହଉ, କାଇ ରେ ତାକାର ମଣ୍ଡଲୁ ସେ? ପାଠ ପଢ଼ବା ସେ ମୋବାଇଲ ଦେଖବା ସେ ନାଇଁ ଶୁନାସ କି? ମୁଇଁ ରେଡିଓ ଶୁନଲି ସକାଲେ, ଦଶରା ଏସୁ ବନ୍ଦ। ତ କହିଲି କି ନାଇଁ, ଦଶରା ଏସୁ ନାଇଁ ହେ, ବୁଝଲୁ? ଚାର ଫୁଟିଆ ମୂର୍ତ୍ତି ବନାବେ ଯେ, ସରକାର ଦେଖୁଛେ କାଇ ଆଜିକାଲି ରୋଗ ବେମାର ତି କେଡ଼େ ବଡ଼ ବଡ଼ ନେତା, ମନ୍ତ୍ରୀ ମାନେ ମରିଗଲେ, ଶୁଣୁଛେ କି ନାଇଁ? ଯାଉନି ନା, ରେଡି କରି ବାହାରଲା ଅଛି। ରେଡି କରି କରୋନା ଭାଇରସ ବୋଲେ, ଏଇଟା ଡର ନାଇଁ ତମକେ। ରେଡି କରି ଯିବା ଯେ। ଏକା ତୋର ପିଟି ପିଟି କେତେ ବୁଲସି ଆଜ କର। କେତେ ବୁଲବା ନାଇଁ, ତୋକେ ବୁଦ୍ଧି ନାଇଁ ନା? କେବେ ମୋର ବାସ୍ତ, ଉପଡ଼ି କରି ମୋର ବାସ୍ତ। ମୁଇଁ ଅଭିଶାପ ଦେବି, ତୋର ବାବା ହେଇକି ତୋର ଅଭିଶାପ ଦେବି ଛେ। ଉତ୍ପାତ ଲାଗ କରି। ଅଲଗା କର ପିଲା ଟୋକି ମାନେ କେତେ ବଢ଼ିଆ, କାଇ ରକବେ ଆମ ତ ଉଡ଼ବା। ଲୋକ କର ନା ମାନେ କୋ ପକେ। ଏଇ କର। ଦେଖୁ ଯେ କାଇ ଆଜି ପର୍ଯ୍ୟନ୍ତ ଗୋଟେ ଇନ୍ଦିରା ଆବାସ ଘର ନାଇଁ ମିଲଲା। ଇନ୍ଦିରା ଆବାସ ନାଇଁ ମିଲେ, ମିଲସି ତୋର ଏମିତି କଲ କଲ, ମଦ, ଲୋକର ସଙ୍ଗ ସଙ୍ଗ କାର କୁକୁଡ଼ା ଗାଲି, କୁକୁଡ଼ା ତୋର, ଇ ଦାନା କରି ବୋଲ, ତାକେ ଇନ୍ଦିରା ଆବାସ ଦେବା, କତେ କାନ୍ଦ ଦେବା। ସାର୍ଟ ପ୍ୟାଣ୍ଟ କେନ୍ତା ପିନ୍ଧି ବୁଝছে? ଫୁଲ ପ୍ୟାଣ୍ଟ ଏକା ପିନ୍ଧି। ଯା, ମୋର ବୁଦ୍ଧିର ବଲେ ପିନ୍ଧିନି, କାଇଟା ତୁଇ କାଇ ବୁଦ୍ଧିର ବଲେ, ତୁଇ କାଇଟା କମାଇଲୁସ୍ ଛେ? କାଇଟା ମିଶା କମାଇଲି ଛେ, ରିସା କରଲୁସ୍ ନି କି? ରିସା କରଲୁସ୍ ନି, ମୋର ମାଇଜି ଯେ ପର୍ଯ୍ୟନ୍ତ ଆଇବ ନାଇଁ ଘରେ, ସେତକି ଦିନ ପର୍ଯ୍ୟନ୍ତ ଇ କଲି ଲାଗି ରହିବ। ନାଇଁ, ମୁଣ୍ଡ ଗରମ ନା କରେଲା। ଯା, ତୁଇ ମସଲା ମସଲି ବାଟ ପଡଲି କାଏ ତୋକେ? ଯା ନା ବୁଆ, ମୁଇଁ ନା କରି, ମକେ ହୁଡ଼ତେ ଏକା ରେବିସ୍, ମୁଇଁ ନା କରି, ଯା। ଯା, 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 ଦଶରା ନା ଯା ବୋଲି କି ତୋକେ? ନା କଲେ ନା, ମୁଇଁ କିଛି କାମ ନା କରି। ଯା, ଯା। କାମ ନା କରେ, ଏଇଟା ସବୁ ତୋର ରଙ୍ଗ, ତୁଇ ସବୁ ଶିଖେ ବୁଝଛେ। ମୋର ରଙ୍ଗ, ମକେ କହିଲୁସ୍ ନି ଏବେ ନି। ନାଟ ଲଗାଇଲୁସ୍। ତୁଇ କାଇ କଲ୍ କଲେବୁସ୍ ନନି କେ, ତାରି ସେ ମକେ ଉତାଇ ଦେବୁସ୍ କେ। ତମେ ଆଗେ କଲ୍ କଲ୍ ମୁଲେ ରାସ୍ କି ନାଇଁ, ଆଇତେ କାନ? କୋନେ ମୁଲେ ରା କଲ୍ କଲ୍? ନା କରେଲା। ତୁଇ ମୋ ପାଇଲା ପିଲେ, ତୁଇ କାଇ କରୁସ୍ ତୁଇ ବେ? ଏଇ, ନାଟ ଲାଗାଇଲୁସ୍। କାଇ କରୁସ୍? ଏଇ। କାଇ କରୁସ୍ ନା ସତେ ମାରୁସ୍? ତୋର ବାବା। ଏ ବୁବା। ଏ ବୁବା ରେ। ଆଜିକାଲି ପିଲାମାନକେ ପାରି ନା ଦେଖନି, ଦେଖଲାସ୍ କେନା ଭାଇମାନ? ଜନ ଭାଇମାନ ସମକେ ନମସ୍କାର, ଜୁହାର। ଦଶହରା ବି ଆଡଭାନ୍ସ ଜୁହାର କରୁଛେ। ଆଜି ଗୋଟେ ଦଶହରା ଉପଲକ୍ଷେ ବହୁତ ଦିନ ଗୋଟେ ପେଣ୍ଡିଂ ରଖିରିଲୁ, ଆଜି କରଲୁଛେ, ତାକେ ସକ୍ସେସଫୁଲ କରଲୁଛେ। ଜନ ଦଶହରା ପାର୍ଟ 2 ବୋଲିକିନା ତମମାନକେ ଦେଖେଇରିଲୁ ଝଲକ, ଦୟା କ୍ରିଏସନ୍ ଜନ ଏଡିଟିଂ କରି କମିଶନ ଛାଡ଼ିରିଲାଇ। ଆଜି ତା କମ୍ପ୍ଲିଟ କରିକିନା ଆପଣମାନକେ ଦେଖେଇଲୁ। ଏଟା ଗୋଟେ ମେସେଜ ଦେଇରିଲୁ, ଯେନ୍ତା ପିଲା ଆରି ବାବା ମାନେ ଜନ ପ୍ରକାର ଉତ୍ପାତ ହେବେଛେ, ଆର ଜନ କରୋନା ଭାଇରସ ଲାଗିକିନି ଦଶହରା ବନ୍ଦ ହେଲା, ତାର ଲାଗିକିନା ଆମେ ତମକେ ମେସେଜ ଦେଇରିଲୁ ଗୋଟେ, ଯେନ୍ତା ଆଜିକାଲି 4 ଫୁଟିଆ ମୂର୍ତ୍ତି କରା ବୋଲତେ ଗଭର୍ଣ୍ଣମେଣ୍ଟ ସବୁ ଲୋକକେ ଅର୍ଡର ଦେଲାଛେ, ଆର ଗହଳି ନାଇଁ କରା, ସୋସିଆଲ ଡିଷ୍ଟାନ୍ସ ରହିକିନା ପୂଜା ପାଠ କରା ବୋଲିକିନା, ଆଡମ୍ବରତି ନାଇଁ କରା ବୋଲିକିନା ସରକାର ଆପଣମାନକେ ଅନୁରୋଧ କରଲାଛେ। ସେଟାକେ ସବୁ ଲୋକ ମାନତ ବୋଲିକିନା ଆମେ ଭିଡିଓ କରିଲୁ। ଭିଡିଓ ତି ଆମକେ ସପୋର୍ଟ କରଲେଛେ ଆମର RK ଡିଜିଟାଲର ଭାଇ, ଆମର ରାଜେଶ ଭାଇ, ଆଉ ଦୟା କ୍ରିଏସନ୍ ଭାଇ, ଆରି ଜାଣିଥିବ ଆମର JBR production ଆଉ ବିଶ୍ୱନାଥ ମ୍ୟୁଜିକ୍ର ପ୍ରଥମ ହିରୋଇନ୍ ଲିପ୍ସା ରାଣୀ, ଆଉ ଆମର ଭାଇ ଅଛନ୍ତି ଲକ୍ଷ୍ମଣ ଭାଇ, ବହୁତ ସହଯୋଗ କରିଛନ୍ତି। ଦୟା ଭାଇ ଦି ପଦ କହିବେ, ଆରି ଏଠିରୁ ଆମେ ବିଦାୟ ନେବୁ ଜଲ୍ଦି ଟିକେ। ନମସ୍କାର। ଆମର ଭିଡିଓ ଦେଖିଲେ ତମକୁ ଭଲ ଲାଗିଲେ ଲାଇକ୍ କରା, ସେୟାର କରା, ଆଗତୁର କରିବା ଏଇ ଭିଡିଓକୁ ମିଶା ବହୁତ ମାତ୍ରାରେ ଦେଖା। ଆମେ ନାଇଁ ଶିଖାଇବାର ଯେ ଏଇ ଭିଡିଓ ତାନେ ଲୋକ ଲାଗା ଲାଗି ଅତ ବୋଲତେ। ଯେମିତିକି ଇ ଲାଗା ଲାଗି ଉଡ଼ା ଉଡ଼ି ବାବା ପିଲା ଆଜି ଯେନ୍ତି ପ୍ରକାର ହେଲାଇନି, ପିଆ ପିଇ କରି କାମ ଯାଇକରି ଲାଗା ଲାଗି ଉଡ଼ା ଉଡ଼ି। ତ ସେ ଜିନିଷକେ ଦୂରେଇ ରଖ, ସବୁ ମିଶି ବିଡ଼ି କରିରା, ସବୁ ଲୋକ ବାବା ହଉ କି ମା ସବୁ ମିଶି ବିଡ଼ି କରିରା, ଆରି ଫ୍ୟାମିଲି ସହ ବୋଲି କରିରା ବୋଲିକରି ଭିଡିଓଟା କରିଦେଲୁ। ଲିପ୍ସା ଦୁଇ ପଦ କହିଦେଇଛି, ଲିପ୍ସା କାର କାକେ ଛାଡ଼ିବୁ, ଦୁଇ ପଦ କହିଦେଲି। ଆମ ଭିଡ଼ିଓକୁ ଦେଖନ୍ତୁ ଆଉ ଲାଇକ୍ କରନ୍ତୁ, ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ଧନ୍ୟବାଦ। ନାଇଁ, ତିନ ପଦ କହିଲା ସେ, ନିକୁର ଦେଖା।